ປາດ ເບິ່ງແດ່ພີ່ນ້ອງ ບ້ານສວນເຂົາເຈົ້າ ຄັກອີ່ຫຼີ. ເຂົາເຈົ້າຈົກໜອງ ແລ້ວກໍຈົກຄອງພີ່ນ້ອງ ແລ້ວກໍເຮັດເປັນແບບຄ້າຍໆຄອງເນາະ ແລະທາງກາງນັ້ນກໍເປັນດິນເປັນຕູບປູກຂອງ. ເຮັດຄັກອີ່ຫຼີປະ. ຊິພາກັນໄປເອົາໝາກຄໍ້ເນາະ ເຮົາກໍເຄີຍເຂົ້າມາທາງນີ້ ແມ່ເຖົ້າແຫຼພາມາ. ປາດ ຄັກອີ່ຫຼີໄຊ ເບິ່ງແດ່ນະ ຫັນໄປເບິ່ງດູພີ່ນ້ອງ. ປາດ ຄັກອີ່ຫຼີເນາະ. ເຂົາເຈົ້າເຮັດເປັນຄອງນະ ເຮັດເປັນຕາກາງນະ ກະບ່ອນປູກຂອງຝັງນະ ເປັນຕູບນະ. ໂອ້ ບ້ານສວນເຂົາເຈົ້າ ບ້ານສວນເປັນໂມເດີນ. ໂອ້ ຄັກອີ່ຫຼີ ງາມ ໜ້າຢູ່ແຮງເນາະ. ໃສ່ກິນໂຕນີ້ ລົດລາວຢູ່ພີ້ ເອົ້າ ລົດລາວຢູ່ພີ້. ອັນນີ້ກໍເປັນຄອງເດ້. ໂອ້ ກະຈົກອ້ອມອັນຕູບເຂົາເລີຍ. ຄັກວ່ະ. ຂ້ອຍກໍຢາກມີແບບນີ້ແຫຼະພີ່ນ້ອງ ແຕ່ວ່າເຮົາບໍ່ມີດິນ ບໍ່ມີ. ໂອ້ ງາມແທ້ເນາະ ເຮືອນເປັນຊົງໂມເດີນ ທາງໃດ. ເຫັນຢູ່ຖຽງ. ຊິພາກັນມາໝາກຄໍ້ພີ່ນ້ອງ ຢູ່ນາສ່ຽວເຈ້ແຫຼ້ ເຈ້ແຫຼ້ພາມາ. ຄໍ້ຫຼາຍແລ້ວ ໝາກຄໍ້ມັນບໍ່ຄ່ອຍສົ້ມຫວານ. ຕົ້ນຄໍ້ ເປັນກະສອບມາໃສ່ພ້ອມ. ຖ້າເບິ່ງວ່າມັນຊິຫຼາຍອີ່ຫຼີບໍ່ພີ່ນ້ອງ. ລາວບອກວ່າມັນຈົນຊິຫຼົ່ນຖິ້ມແລ້ວ ບໍ່ມີໃຜກິນເນາະ. ເຮົາກໍຊິມາເອົາມາກິນແດ່ ມັນແຊບບໍ່ຕົ້ນ ໃສ່ຕົ້ນໝາກຄໍ້ຢູ່. ຄືແນມເຫັນແຕ່ຕົ້ນໝາກຂາມ. ຕອນແລກລາວວ່າຕົ້ນມັນສູງ ຕ້ອງໄດ້ຂຶ້ນ ລາວສູງປະມານສ່ຳບ້ານສວນຂ້ອຍແຫຼະ. ແຕ່ວ່າເປັນຕົ້ນຫີນງາ ມັນເປັນໃຫຍ່ເນາະ. ບໍ່ຮູ້ວ່າຕົ້ນມັນຢູ່ໃສ ຕົ້ນຢູ່ໃສແມ່ເຖົ້າ? ພາໄປເບິ່ງພີ່ນ້ອງວ່າມັນຊິຫຼາຍແທ້ບໍ່. ມາສູ່ອັນສ່ຽວແມ່ເຖົ້າແຫຼ້ ໝູ່ແມ່ເຖົ້າແຫຼ້ ຢູ່ຕົ້ນນາສ່ຽວລາວ. ສະບາຍດີເດີພີ່ນ້ອງ ມາພ້ອມກັນນີ້. ຢູ່ໃສຕົ້ນ? ໂອ້ ຂີ່ໄປທາງພຸ້ນ ຂີ່ລົດໄປ ຍ່າງຫຼາຍ. ໂອ້ ຍ່າງໄປ ໄກເຕີບພີ່ນ້ອງ. ຜູ້ລາວວ່າຍ່າງລະ ນຶກວ່າຕົ້ນໃນແຄມປ່າບໍ່ຈັກ. ຮະ? ໄປ ຍ່າງລົງຕາມຄະນາຊັ້ນນະ. ເດີນ ໃສ່ລຽວເຫັນໝູ່ລຽວບໍ່ເຫັນ. ເອົານົມມື້ນີ້ ກູບໍ່ໄດ້ມັກນົມພໍປານໃດ. ມາຮອດຕົ້ນໝາກຄໍ້ແລ້ວພີ່ນ້ອງ. ປາດໂທ້ ປາດ ປາລະ ສູງແທ້ ໃຫຍ່ຄັກຕົ້ນ. ໂອ້ ດົກເຕີບເນາະ ໝາກຄໍ້ດົກອີ່ຫຼີ. ໂອ້ ກ້ອງມົວພີ່ນ້ອງ. ເປັນໃດໄຊ? ບໍ່ສົ້ມເດ້ ບໍ່ສົ້ມບໍ່? ຫ້ວຍ ກະແລ່ມເລີຍເດີຂະໜາດນີ້. ໂອ້ ດົກ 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 ນີ້ນະ ນີ້. ໂອ້ຍ ຢາກໃຫ້ເຫັນພີ່ນ້ອງ ອັນດຳໆນະ ບໍ່ແມ່ນຫຍັງນະ ໝາກຄໍ້ເດ້ນັ້ນນະ. ໂອ້ ລາມໆຢູ່ນັ້ນນະ. ສົມລາວເວົ້າວ່າຫຼາຍອີ່ຫຼີພີ່ນ້ອງ ພຸ້ນ ຫຼາຍ ພຸ້ນ. ປາດ ຕາສະອອນ ມັນກິນເບິດນີ້ກໍບໍ່ຍາກເບັ່ງແລ້ວນະ. ປາດ ເອົາມາຊິມເບິ່ງດູໄຊ ເຖິງຢູ່. ແຕ່ວ່າມັນບໍ່ຄ່ອຍສົມຕົ້ນນີ້ນະພີ່ນ້ອງ ກໍເລີຍມາເອົາ. ໂອ້ຍ ເກີດມາເຕ້ຍ ໝາກຄຳບໍ່ໃຫຍ່ເນາະ. ແລ້ວຊິມເບິ່ງກ່ອນພີ່ນ້ອງ. ສົ້ມ ບໍ່ຄ່ອຍສົ້ມປານໃດ ພໍດີກິນ. ແມ່ນ ຊິອອກສົ້ມໆຫວານໆ ຄືບາງຕົ້ນມັນສົ້ມຢ່າງດຽວມັນກໍກິນບໍ່ແຊບ. ພໍດີແຊບ ສ່ຳນີ້ກິນສົ້ມເນາະ. ປາດ ຂ້ອຍເຫັນຂ້ອຍຍັງສະອອນຢູ່ໃສ ສົມວ່າເຮົາເອົາກະສອບມາ ໄປແທ້ເອົາລົດກະບະພຸ້ນມາເອົາເນາະພີ່ນ້ອງ. ໂອ້ ຜູ້ໃດມັກກິນສົ້ມໝາກຄໍ້ນັ້ນຖືກໃຈໂລດໄດ໋ນີ້ ຖືກໃຈເລີຍລຸ້ນນີ້. ໂອ້ ດົກ ນີ້ ຂ້າງໆນີ້ກໍລາມໆຢູ່ ງາມນະ. ປາດ ສະເພາະລາວກິນບໍ່ຫວາດບໍ່ໄຫວເນາະ ມັນດົກອີ່ຫຼີ. ຂະໜາດວ່າມັນສຸກມັນຫຼົ່ນນຳເລີຍ. ສົມລາວວ່າກິນບໍ່ໄຫວແຫຼະ ມັນຫຼາຍ ຫຼາຍແຮງ. ປາດ ຕົ້ນໃຫຍ່ ເບິ່ງຕົ້ນມັນ ຈັບຊິເອົາ. ພ້ອມບໍ່? ເຮັດ ປານໄຊເຮັດ. ຄັນຮູ້ໃນເລື່ອຍສະຕິງນ້ອຍມາແລ້ວ. ໂອ້ຍ ບໍ່ຈັກຕິແລ້ວ ຄິດວ່າມັນຊິບໍ່ສູງປານໃດ. ຕົ້ນໝາກກໍໃຫ້ຕິດໄວ້ໂລດນະ. ເພິ່ນເວົ້າໃນຊ່ຳບ້ານສວນ. ໂອ້ ບ້ານສວນວ່າມັນຕ່ຳຊັ້ນບໍ່? ອັນນີ້ມັນບໍ່ແມ່ນບ້ານສວນແລ້ວນີ້ນະ. ຄິດບໍ່ພໍ້ນະ ລືມຖືເລື່ອຍນ້ອຍມາ ແຕະໆເອົາມາໃສ່. ແຕ່ຊິບໍ່ໜັກອີ່ຫຍັງເນາະ. ມືເອົາປະ. ໂອ້ຍ ຄັນແມ່ນໄປງານນັ້ນໄດ້ໃສ່ ນັ້ນນະ ໄປໄດ້ ໄປງາພຸ້ນແຫຼະ. ບໍ່ເອົາງານີ້ນະ ມັນຍາກ. ໄປງາພຸ້ນໂລດ ມັນມີບ່ອນຈັບຢູ່. ໃຊ່ ກໍມຶງຊິມາບິດເອົາທີລະໝາກສອງໝາກ. ບິດເອົາ ມັນສຸກເບິດແລ້ວເນາະ. ສຸກໄປແລ້ວ ມັນຫຼົ່ນ ເນາະ ຈົນມັນຫຼົ່ນໄປແລ້ວ. ຫວານເດ້ ຕົ້ນນີ້ ມັນຊິອອກສົ້ມໆ ຫວານໆ ກ້ອຍແຈ່ວຫວານໆ ເນາະ. ປາດໂທ້ ກ້ອຍແຈ່ວມາກິນຄາຕົ້ນ ລາມໆ ຢູ່ນີ້. ປຸ້ຍ ເທື່ອໜ້າກໍຊິເອົາເລື່ອຍສະຕິງມາ. ປາດໂທ້ ອັນບົນງາໃຫຍ່ນີ້ຫວາ. ໂອ້ ຜູ້ ງາດຽວນີ້ພໍເລີຍ. ໂອ້ຍ ເລື່ອຍສະຕິງແຕດລົງນີ້ ຄັກເລີຍ ງາດຽວພໍເລີຍນີ້. ໂອ້ ປາດ ມື້ໜ້າພາມາອີກເດີແມ່ເຖົ້າ. ຊິເອົາເລື່ອຍມາມື້ໜ້ານີ້ ສະອອນເນາະ. ຫຼາຍແຮງອີ່ຫຼີນີ້. ດຽວຊິຫັກ ເອົາໃສ່ ໃສ່ເປັນມືກ້ອງ. ຢືນແບບເທ່ໆ ໂກະໂລດ. ນີ້ເອົາເລື່ອຍສະຕິງນ້ອຍມາງ່າຍໆເດ້. ກິນທັງອັນຖ່າຍມືກ້ອງອະ ນີ້ ນີ້ ຢ່າເຊົາ ຢ່າເຊົາ ລົງມາຈັ່ງເຊົາ. ຕາລອຍບອກວ່າເອົາເມືອຫຼາຍໆເດີ ເອົາໄປກິນສົ້ມ ເມືອໃສ່ຕູ້ເຢັນໄວ້ເດ້ນີ້. ເອົາເລີຍ ມັນມີແຕ່ຄາ ບໍ່ໃສ່ ຢ່າປອດລົງບໍ່ຖືກປ່ອງເລີຍ. ໄປຫາຫຼາຍໆ ກິນລົງເລີຍ ກິນທັງໝົດມັນບໍ່ຄ້າງ. ຂາດຫຼານໆຢູ່ ຈະເລືອກບໍ່ຖືກເລີຍເນາະ ຊິເອົາຕົວໃດກ່ອນ ມັນຫຼາຍ. ກິນມາໝ່ອງດຽວນີ້ແຫຼະ ມັນເຈັບ ມັນໂຕມັນຫຼົ່ນ ມັນກໍບໍ່ ແມ່ນ. ເອີ້ນມາຜິດຄົນແລ້ວ ໃຊ່. ເອີ້ນຜິດຄົນແລ້ວມາເອົານີ້ຊະ. ໃຈບິກວິວ ບິກວິວເລີຍ. ດູຊິ ດູລົມຊິ. ດຽວມາພໍຢູ່ບໍ່? ນີ້ ອ້າຍອ້ອຍ ເຂົາເຈົ້າຕັດງານີ້ໄດ້ນະ ທາງຫຼັງເຈົ້ານະ ເນາະ ລົ້ມຂຶ້ນ ລົ້ມຂຶ້ນນະ ລົ້ມ ບໍ່ໄດ້ຄົບ ໂອ້ຍ ຄວາມເປັນໄຊ ຕັດຫຍ້ານີ້ໄດ້ແລ້ວ ພິຈອດ ພິຈອດເດີ. ໜຽວ ງາມ ຂໍ້ນີ້ໜຽວເນາະ. ໄດ້ ຖ່າຍຮູບມັນໄດ້ ດູຈະຫາຢູ່. ພີ່ນ້ອງ ຜູ້ໃດຢາກມາຂໍນຳຂ້ອຍ ຂ້ອຍມັກກິນແຕ່ສົ້ມໝາກຂໍ້ ຢູ່ບ້ານ ແຖວບ້ານເຮົານະບໍ່ມີນະພີ່ນ້ອງ ໝາກຂໍ້ນີ້ນະ ມີແຕ່ໄດ້ຊື້ກິນ ມັນບໍ່ມີ ຂໍ້ກໍສ່ວນຫຼາຍມີແຕ່ຊື້ເອົາ. ຕົ້ນແຖວບ້ານນາມັນບໍ່ເປັນໝາກ ແຖວນາເຂົາກໍ ຈັກເປັນຫຍັງແຖວນັ້ນ ມາຢູ່ນີ້ກໍດົກກະເດາະເນາະ ຫາກະເຫັນຕົ້ນໝາກຂໍ້ດົກປານນີ້ເນາະ. ປາດ ໃຊ້ງານໃຊ່ ເປັນຫົວສຸດຍອດ. ເບິ່ງງາເທິງຫົວ ຂາຢ່າສັ່ນຕິ. ວ້າ ເທິງຫົວເຮົານີ້ກໍສຸດຍອດເລີຍ. ເຖົ້າລະວັງຫົວເດີ. ມັນລິ ມັນດົກເນາະ. ໂອ້ ມຶງນີ້ ນີ້ຂ້ອຍເວົ້າອັນນັ້ນໄດ້ ເບິ່ງມັນດົກ. ຫົວເຮົານີ້ລາມໆນີ້ຊະ. ເກີດມາເຮົາກໍເຄີຍເຫັນໝາກຂໍ້ດົກປານນີ້ດອກ. ແມ່ນເອົາໄປຂາຍເນາະ. ໃຊ່ ໄປຂາຍ ໂພສລົງຂາຍນີ້ ບໍ່ໄດ້ອຶດຄົນຊື້ເດ້ນີ້ນະ. ບໍ່ມີ ຫາຍາກເພາະ ໃສ່ເອົາໃຫ້ເອົາງານນີ້ໃສ່. ນີ້ ນີ້ ໂປ້ ຫວຍ ມັນເກາະ ມັນຕ້ອງມີຫຼົ່ນແນ່ເລີຍ. ເອົາ ອຶບ ປິວ ປຸ ເອົາງາໃຫຍ່ໆ ໂລ່ງເລີຍ ໂລ່ງເລີຍ ເອົາງາໜຶ່ງອອກ ໂລ່ງເລີຍ. ເປັນວິວເລີຍບໍ່? ອູ້ ຫຼົ່ນ. ຂ້ອຍນະຂຶ້ນໄດ້ ຍາມລົງນະລົງຍາກ. ໂອ້ ງ່າຍໂພດນັ້ນ ແລ່ນລົງໂລດວ່າລະ. ຕອນຂຶ້ນລະມີວິທີປີນບໍ່? ຕອນລົງຈະມີວິທີລົງແນວໃດ? ເອີຍ ແລ້ວຂຶ້ນລົງບໍ່ໄດ້. ຕອນລົງກໍລົງທາງຫນ້າ. ໄປບໍ່ແມ່ນອີກຕັບ ອັນນັ້ນຄາເຫຼັກເດ້ລາວ ຂຶ້ນກົງຕານລາວຕັດຫຍ້າມັນໂດດແລ່ນລົງໂລດເລີຍ. ໂອ້ ໃຊ່ ໂອ້ ບໍ່ໜ້າເຫັນມາອອກເລີຍ ດົກແຮງອີ່ຫຼີພີ່ນ້ອງ. ຂ້ອຍຍອມຮັບເລີຍວ່າໂຄດດົກເລີຍ ບໍ່ຄິດວ່າຊິດົກປານນີ້. ມືກ້ອງກໍສັ່ນໄດ້ຮ້ອຍດອກ. ເອົາເມຍຜົວໃໝ່ເດີ. ລະບອກເດີ. ລົງເລື້ອຍໆ ກະສອບຍັງບໍ່ທັນໄດ້ໃສ່ຊ້ຳ. ອໍ ສັ່ງດີແທ້ເນາະ. ບໍ່ພໍລະ ບໍ່ພໍເວີຍ. ບໍ່ຄິດຖາມລູກພີ່ນະບໍ່ ຢາກລົງລະບໍ່ ເມື່ອຍລະບໍ່? ບໍ່ໄດ້ຈັບເດ້ລຸ້ນນີ້ນະ. ເລີ່ມອອກປາຍເຂົ້າປາຍອອກຢູ່ຊັ້ນ ຖ້າໂດດຮັບອ້າຍເລີຍເດີ. ລົມກໍພໍລົມ. ປາດລົງມານະ ເອິກແດງເບິດ. ລົງມາໄປຮຽນວິຊານຳແມ່ໄມ້ສິງເລີຍ ຂະໜາດເຖິງຊ່ອງນະ ເອິກຍັງບໍ່ເລີນ. ໂອ້ ວິວດີຂະໜາດເນາະ ຢູ່ເທິງນີ້ນະ ວິວດີຂະໜາດພີ່ນ້ອງ. ເບິດຕົ້ນແທ້. ເມຍຫັ້ນກໍສັ່ງເອົາມາຫຼາຍໆ ເມຍຫັ້ນກໍມັກກິນຊະ ເອົາເດີ ຂ້າງຫັ້ນ. ມັນຄ້າງຢູ່ແຖວນັ້ນ ບັດລົງມາແລ້ວເຈົ້າລົງມາ ໃຫ້ຊິວ່າເກັບມາເຄາະບໍ່ເບິດ. ລະດັບນີ້ນະ ຢ້ານແຕ່ມັນເບິດຕົ້ນ. ໂຕຫັກແລ້ວນັ້ນນະ ຂ້າງ. ລົງມາແລ້ວ ລົງມາແລ້ວ ແລ່ນໂລດ. ລົງມາໃສ່ ແຂນແລ້ວກໍແລ່ນລົງມາໂລດ. ໂອ້ ມັນໄປເຜົາເລີຍ. ໂທດອີກລະ. ຍ້ອນຂາລົງມາກ່ອນ ແຂນຊ່ວງລົງມາ. ຊຽນຄືເກົ່າບໍ່ນະ? ມາລະມາແຕ່ກັບຊຽນ ບໍ່ແມ່ນຊຽນຊິ. ນີ້ ລອງດູນີ້ໃສ່. ໂອ້ ລົງເລີຍ ເມື່ອຍ. ນີ້ ແຟນ ອ້າ ຫຼາຍເຕີບພີ່ນ້ອງ ໄປຂຶ້ນນະ. ເບິ່ງໃນເພິ່ນປິດນະ ກໍປິດໄດ້ໜ້ອຍດຽວໜຶ່ງ. ອ້າ ຖ້າເບິ່ງ ມາເບິ່ງໝາກເຄາະ. ໂອ້ ໝາກເຄາະມັນບໍ່ໄດ້ນ້ອຍໆເດ້ ນີ້ກໍເປັນ ບໍ່ແມ່ນເຕັມກະສອບເຮົາບໍ່ຈັກ. ນີ້ ເອີ ຢຽບນ້ຳ. ໂອ້ ພໍດີ ບໍ່ໄດ້ນ້ອຍໆເດ້ນີ້ ນີ້ບໍ່. ອໍ ໂທ້ ບໍ່ກະສອບບໍ່ຫຼາຍນະ. ໂອ້ຍ ຂ້ອຍນະ ນີ້ນະ ໂອ້ ເຕັມກະສອບນີ້ກໍເມືອພີ່ນ້ອງນີ້. ໂອ້ຍ ຊິເອົາເມືອເລ່ນເກືອລູກເກືອ ເມຍບອກເອົາມາຫຼາຍໆ ຂ້ອຍກໍຂຶ້ນໃຫ້ເຕັມທີ່ໂລດ. ມື້ໜ້າຈຶ່ງມາເອົາອີກ ຊິເອົາເລື່ອຍສະຕິງໜ້ອຍມາ. ອໍ ດີສອງຖົງເນາະ. ກິນເຂົ້າໄປເບິດນີ້ໂຫ. ກິນເບິດນີ້ກໍຂີ້ບໍ່ເບັງລະ. ຢ້ານຊິໄດ້ນັ່ງເຈາະຫ້ອງນ້ຳ. ເອີ ເກັບໆ ສອງແມ່ລູກ ຂ້ອຍຂຶ້ນໃຫ້ເລີຍ ເມື່ອຍລະ. ຢ້ານແຕ່ຈົນຄົນເກັບຈົນຂີ້ຄ້ານເກັບ ໄປຄົນຂຶ້ນເບິ່ງແດ່ພຸ້ນ. ມາໃສ່ ກໍບໍ່ໄດ້ງ່າຍປານໃດເນາະ ຊິມາເກັບໝາກເຄາະ. ແທ້ໂກເກນພົນມາອີກເນາະ. ມາສາມຄົນ. ຈັກໜ້ອຍອີກບໍ່ດົນມັນກະສຸກກິນຄືຄື. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຈັກໜ້ອຍມັນກໍຫຼົ່ນຖິ້ມເຫ່ຍເບິດແລ້ວນີ້ ມັນສຸກນະ ມັນກຳລັງເລີ່ມສຸກລະ. ຝາກເບິ່ງຄລິບ ຝາກເປັນກຳລັງໃຈໃຫ້ເດີເນາະພີ່ນ້ອງ. ດຽວຊິເອົາເມືອ ແລ້ວກໍຊິເມືອແບ່ງສາວລອຍເອົາໄປກິນຢູ່ນານຳຫຼາຍຄົນເນາະ. ສະບາຍດີ. ຝາກເບິ່ງຄລິບແດ່ເດີທຸກຄົນ. ມາເໝົາຂຶ້ນມາເຄາະບັດ ຄຳຊິກິນ.